ော့ဒီနေ့မိုးရေတအားရွာပြီးမှရေတအားကြီးလို့ကျမတို့ခြံထဲမှာရေပြည်နေတယ်ကလေးတွေကျောင်းတက်လို့မရတော့ဘူးကျောင်းသွားပြင်မယ်လဲကျောင်းမှာလဲရေကြီးလို့တဲ့ကျန်လာကြတာဖြစ်ပါတယ်ရဇောတော့ဆက်ကံဖြစ်ပါတယ်ရခုဖြစ်ပါတယ်တန်လေးမီတန်လေးမီဖြစ်ပါတယ်အိုးရေထဲမှာရေထဲမှာအရာရေတွေမြုပ်နေပြီဘယ်လိုလုပ်ကြတော့မလဲကဲပဲပဲကျေပြားကမစားတော့ဘူးပါဇလုံးလေးဇလုံးလေးဇလုံးလေးနဲ့ညောပါကုန်ပြီအဲ့ဒါကြောင့်ကျောင်းတက်နေကျောင်းတက်လို့ရတော့ဘူးလေလေလေအဲ့လိုမျိုးရေကြည့်ရင်လေကျောင်းမတက်ရဘူးတဲ့အယောဟဲ့ဒီတော့ဒီခုဖက်လာချောင်းရေမိုးရေနဲ့စီးမယ်ကဲကဲကဲဘယ်သူကဝန်တန်နေရလဲကဲဒီလိုပါပဲသခဲချင်းများစွာသခဲချင်းများစွာခြေလုံးခြေလုံးကလေးများနေထိုင်ရာတို့ဖတ်ရောက်နေပါတယ်ကဲဆူတောင်းပြတာပါအိုးလင်းနှစ်ယောက်လည်းကြားနေပါတယ်ကိုကဲတော်တော်ဘာနာနေစေကမတမချင်းတို့နာစီချောင်းတို့ကရာနေတော့ဘယ်တော့စေတော်မူပါအိုးပါတူလည်းပြန်လာကြပြီပြန်လာကြပြီရှာရာထက်I do. Now, come on, TV. Come on. ตับใหญ่อยู่ดีแล้วสารถกงบาบีโอ้ข้าวหมูปูมาตินไล่ข้าวหมูตัวหมูปูมาตินไล่ไอ้แพทย์ยีมาไหนโอ้ตัวเกเรตันนี่ดีเอ้ตัวนี้ดีเสียเลยเนาะลูกจูซาเรใช่ไหมเจ้าเป็นลมยาเราเจ้าเป็นลาจ้าบาบีเก๋เก๋เก๋ฮอบบี้โปรเทตต์โปรเทตต์จ้าชิมหมูติดเสียบาบีเนี่ยมีจ้าเสียบาအော်မောင်ရင်ကျစီရောမူပါကိုရနာတော်မူပါတော့ဒီတော့ဒီကြည့်ဖို့နော်ဒီခါတော့ပြရဲ့ဆိုဆရာရဲ့တက်ပေါ်တက်ပေါ်တက်ဘာဆက်ဘယ်မင်းဒီတော့ခပ်ပြေမူဒီတော့ခပ်ပြေမယ်ဒီပုံတီလေးတော့ခပ်ပြေမယ်အယောဆရာတို့ချီအခုတောင်းလာလို့ပြန်မင်းသားပြရပြီဂျမရီလာသေးလားအเจ้าမှာอ๋อซาตินล่ะเจ้ามาเยจี้อ่ะล่ะเออหอบป่ะเจ้ามาเลยเยจี้นี่แหละไม่ลงไม่ได้หรอกโอเคเป้อ๋อเนี่ยที่ก็อยากมาเลยอะโยฮะนี่กองกําเนี่ยอะโยดีกองนี่แตกล่ะล่ะบ่อะโยจังจะลากูดันตัวเกตาบ่สักทางนี้ขึ้นไปได้มูกไก่อยู่ว่าอย่างนี้เนาะเจ้าก็นี่จะลาจ้ะเจ้าซาตินลงไม่ได้หรอกว่าเจ้าแกก็ไม่รู้ชื่อเลยฮะอายโหรู้จักข้าเลยอ่ะแค่ไหนแค่ยามเลยเอ๊ะอายโหรู้ข้าน่ะสิจะรอบ่มีได้จักกูแม่เด้เว้ยเน่ไล่ด่าอือเดี๋ยวก็ต้องแม่มาทับดีแล้วเดี๋ยวจะชี้ดิเสียเลยอ่ะငေါ့မကျွန်မငေါ့မလည်းရေးပြီးနေတယ်အိုးရဆန်နဲ့အားလုံးလုံးကြားတယ်အင်းကြီးတော့ပိတ်ကြီးတော့ပိတ်ကြီးတယ်ရေးထဲမှာကြားကုန်မှာဆိုလို့အင်းparte ne wana chime parte ne do septang ne chao sa tin mia lo kan la ba bi kal ma chi ma chi
ောင်းသမီးရလားသမီးရဆင်ပြေလားအဝတ်တွေစုံကုန်ပြီလားโอ้ครับที่โมติเซรอมูบาโมติเซรอมูบายิริจิจะมีบาเรเกมารอมูบาเดี๋ยวแค่มาแล้วยิริจิในบาเรยังกูไม่รู้โอ้นารอมาซารอมูชิมูตองบาย